ན་མོ་གུ་རུ། དཀོན་མཆོག་གུ་རུ་ཡི་རྗེ་བཙུན་རྗེ་བཙུན་རང་བཞིན་གར་དགུ་ལ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེའི་སྤྱོད་པ་རྣམ་པར་དག་པའི་རྒྱུན་གྱི་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། བདག་གཞན་ཆོས་དབང་ཏེ་ལོ་ནཱ་རོ་ཇོ་མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོའི་སྒོ་ནས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་དང་ཉམས་ལེན་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ཇུ་ལེ་ཞུ་ཅེས་དང་། དེ་ནས་མདང་ནེ་ཚོགས་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་ཡི་རྒྱན་ཞུ་མཁན་ནི་ནང་ང་། ད་ང་དང་ཡིན། གཏི་མུག་གི་གཉེན་པོ་ཡང་ན་གཏི་མུག་མེད་མཁན་ཅོ་ཅེས་སི་ཕི་ཡ་རྟེན་འབྲེལ་ལས་དོན་ཉམས་ལེན་ཅོ་ཅེས་ཅན་སྒོམ་ཅེས་ཅན་པོ་ཡིན་ནོག། དེ་བོ་ལ་དེ་ནི་ང་དང་མདང་ལུགས་འབྱུང་འཁོར་བའི་རྟེན་འབྲེལ་ཟེར་མཁན་ཅིག་ནང་ལུགས་ལྡོག་མྱང་འདས་ཀྱི་རྟེན་འབྲེལ་ཞུས་ཏེ་གཉིས་ཡོད་དེ་ནོག་ཧ་ལ་ལེ། དེ་ནང་ནས་མདང་ང་དང་ལུགས་འབྱུང་འཁོར་བའི་རྟེན་འབྲེལ་བའི་ནང་ང་ཞུས་ཏེ་ནོག་ཀ་བོ། ཕྱི་རྟེན་ཅིང་འབྲེལ་བར་འབྱུང་བ། ནང་རྟེན་ཅིང་འབྲེལ་བར་འབྱུང་བ་ཞུས་ཏེ། དེ་ནང་ནས་ཡང་དེ་ནང་ང་དང་ནང་རྟེན་ཅིང་འབྲེལ་བར་འབྱུང་བ་རྒྱུ་དང་བཅས་པ། ནང་རྟེན་ཅིང་འབྲེལ་བར་འབྱུང་བ་རྐྱེན་དང་འབྲེལ་བ་ཞུས་ཏེ། འོ་དེ་བོའི་སྐོར་བོ་མདང་ཞུས་ཏེ་ནོག། ད་དོན་དག་པོ་ང་དང་འཁོར་བ་འཁོར་ཅེས་ཅན་ནི་རྩ་བའོ། ད་རྟེན་འབྲེལ་ཡན་ལག་12་ཟེར་ན་ནི་མ་རིག་པ་ཡིན་རྒྱུ་རེ་ཡོད་དེ་ནོག། མ་རིག་པ་ཟེར་མཁན་པོ་དེ་ནི་མ་ནི་ཁོ་ཅང་གང་མ་ནི་ལས་མ་ནི་མ་ཅོ་མཁན་ཅིག་ནག་ཐོམ་ཐོམ་ཙོགས་ཤིག་ཡིན་ནོག་ཟེར་ན་དེ་ཟུག་ཤིག་མེན་ཀྱག་ཀ་བོ། མ་རིག་པ་ཟེར་མཁན་པོ་དེ་ནི་ཆོས་ག་ཟུག་ཤིག་ཡིན་ན་དེ་བོ་ཤེས་མ་ནི་མི་ཐུབ་ཅེས་ཤིག་ཡིན། དེ་ནི་ག་ཟུག་ང་དང་ཤེས་པ་ཞིག་གི་དེ་བོ་ཡིན་པ་སང་ན་དེ་བོའི་རྐྱེན་ཅོས་སེ་དེ་ནི་ང་དང་འདུ་བྱེད་དེ་ལས། ད་དེ་ཙོགས་ང་དང་འདུ་བྱེད་དེ་ནི་དེ་ཙོགས་རྣམ་པར་ཤེས་པ་འོ་དེ་ཙོགས་ཚོགས་ཏེ་དེ་ནི་གཅིག་ནང་གཅིག་གི་བརྒྱུད་དེ་ཡོང་སེ་རྒ་ཤི་ཚགས་པ་ཡོང་བ་ཀྱག། སོང་པ་སང་ན་ཨི་རྒ་ཤི་ཚགས་པ་འཁོར་བའི་ནང་ང་ཡོང་སེ་དེ་རྒ་ཤི་ཚགས་པ་ང་དང་ཚང་སེ་འཁོར་ཅེས་པོ་ཀ་བོའི་རྐྱེན་ཅོས་སེ་ཡོང་བ་ཀྱག། ཀ་བོའི་རྒྱུ་ཅོས་སེ་ཡོང་བ་ཀྱག་ཞུ་ན་མ་རིག་པའི་རྐྱེན་ནང་རྒྱུ་ཅོས་སེ་ཡོང་བ་ཀྱག། སོང་པ་སང་ནི་ཐུག་ས་ཚང་མའི་ནང་ནས་ཐུག་ས་བོ་མ་རིག་པ་ཐུག་ཡོད་ཀྱག། སོང་པ་ད་གལ་ཏེ་སྐད་དེ་ནི་ང་དང་སྔན་མ་སྔན་མ་མ་རིག་པའི་རྒྱུ་ཅོས་སེ་འདུ་བྱེད་ཡོང་བ་ཀྱག། དེ་ནི་འདུ་བྱེད་དེ་རྐྱེན་ཅོས་སེ་རྣམ་ཤེས་ལ་སོགས་པ་དེ་ཚང་མ་ཡོང་པ་སང་ན་ཀ་བོ་སྔན་མ་རིག་པོ་ཁོ་རང་ལས་ཅོ་ཅེས་མེད་མཁན་ཆེད། སྔན་མ་རིག་པོ་ཚང་ཐུབ་པ་མེད། དེ་ནས་དེ་སྟིང་མ་རིག་པོ་རང་བཞིན་ནི་ཁོ་རང་མེད་མཁན་ཆེད་འགགས་སེ་མོལ་ལ་ནོག། སོང་པ་སང་ན་ད་དེ་ཙོགས་ང་དང་རྩ་བ་ཕུགས་ལ་ཐུག་སེ་ཁྱེར་རེ་གལ་ཏེ་སྐད་ང་དང་མ་རིག་པ་བོ་ཁོ་རང་མེད་མཁན་ཆ་ན་དེ་ནི་འཁོར་བའི་རྩ་བར་གྱུར་ཏེ་ཡོད་མཁན་ནི་མ་རིག་པ་བོ་མེད་མཁན་ཆ་ན་འཁོར་བ་དང་ང་དང་འཁོར་ཅེས་ཅན་ཚང་མ་མེད་མཁན་ཆེད། གཞན་རྟེན་འབྲེལ་ཡན་ལག་11་པོ་ཚང་མ་མེད་མཁན་ཆེད་མོལ་ལ་ནོག་ཞུ་ད་ལེ། ད་ཡི་བའི་ནང་ནས་ལུགས་འབྱུང་འཁོར་བའི་རྟེན་འབྲེལ་ཞུ་ན་མཉམ་པོ་མདང་ན་ཞུ་མཁན་པོ་ནོག། མ་རིག་པ་ནི་རྐྱེན་ཅོས་སེ་སྲིད་ཀ་ཅོས་སེ་ཡོང་མཁན་པོ་ལ་ལུགས་འབྱུང་འཁོར་བའི་རྟེན་འབྲེལ་ཟེར་ཏེ་ཞུ་ནོག། ད་ལུགས་ལྡོག་མྱང་འདས་ཀྱི་རྟེན་འབྲེལ་ཞུ་ན་མཉམ་པོ་དེ་ནི་ཀ་བོ་ལྟག་མ་རིག་པོ་མེད་མཁན་ཆ་ན་སྟིང་མ་རིག་པོ་མེད་མཁན་ཆེན་ཆ་ཅེས་པོ་ལ་ལུགས་ལྡོག་མྱང་འདས་ཀྱི་རྟེན་འབྲེལ་ཞུ་ནོག། ད་དེ་གཉིས་ཀའི་བར་བའི་ནང་ད་ང་དང་རྟེན་འབྲེལ་ཡན་ལག་12་པོ་གོ་མ་ང་དང་ཨི་ཟུག་ཤིག་ཡོང་ཟེར་ནོག། དེ་སྟེང་ནས་ཁྱེད་དང་རྟེན་འབྲེལ་ཡན་ལག་12་པོ་དུམ་བུ་གསུམ་མ་བགོས་ཏེ་ནོག། དེ་སྟེང་ནས་རྟེན་འབྲེལ་ཡན་ལག་12་པོ་ཚེ་གསུམ་མ་རྫོགས་ནོག་ཞུ་མཁན་པོ། འོ་ད་དེ་ནང་ནས་ད་ང་དང་ཚེ་གསུམ་མ་རྫོགས་ཅེས་སི་སྐོར་པོ་ཞུས་དང་ད་དེ་ལུང་པོ་ཞུ་ན། ཡང་རྟེན་ཅིང་འབྲེལ་འབྱུང་། རྟེན་འབྲེལ་12་པོ་འདི་ཚེ་དུས་ལ་རྫོགས་ཤེ་ན། ད་ཡང་ང་དང་རྟེན་འབྲེལ་ཡན་ལག་12་པོ་ཁྱེད་དེ་ན་ཚེ་ཙམ་མ་རྫོགས་ས་ནོག་ཟེར་ན་ཀ་ཏོ། འཕགས་པ་ས་བཅུ་པའི་མདོ་ལས། མ་རིག་པའི་རྐྱེན་གྱིས་འདུ་བྱེད་རྣམས་ཞེས་བྱ་བ་ནི་སྔོན་གྱི་མཐའ་ལས་ལྟོས་པའོ། རྣམ་པར་ཤེས་པ་ནས་ཚོར་བའི་གི་བར་གྱི་ད་ལྟ་འབྱུང་བ་ལྟོས་པའོ། སྲེད་པ་དང་སྲིད་པའི་བར་གྱི་ཕྱི་མ་ལ་ལྟོས་པ་སྟེ་དེ་ཕན་ཆད་ཀྱང་རབ་ཏུ་འབྱུང་ངོ་ཞེས་གསུངས་སོ་ཞུས་ཏེ། སོང་པ་ས་ནེ་ད་དང་འོ་དེ་ཚགས་པ་ཞིག་ཞུ་གྲུབ་སེ་ནོག། ད་དེ་རིང་ང་དང་ཀ་བོ་ལུགས་ལྡོག་མྱང་འདས་ཀྱི་རྟེན་འབྲེལ་ཞུ་མཁན་པོ་ནོག། ལུགས་ལས་ལྡོག་པ་མྱ་ངན་ལས་འདས་པའི་རྟེན་འབྲེལ་ནི། ཆོས་ཐམས་ཅད་ཀྱི་ཆོས་ཉིད་སྟོང་པ་ཉིད་དུ་རྟོགས་པས་མ་རིག་པ་འགག་པར་འགྱུར་ལ། ད་དེ་ནི་ཆོས་ཐམས་ཅད་ཅི་ནོག་ཟེར་ན་རྟེན་འབྲེལ་ཡིན་ནོག། རྟེན་འབྲེལ་ལི་དོན་པོ་ང་དང་ཧ་གོ་ན་མཉམ་པོ་དེ་ནི་མ་རིག་པ་ཟེར་མཁན་པོ་ཁོ་རྟེན་འབྲེལ་ལི་དོན་ཤེས་ཐུབ་མཁན་པོ་བྱས་ཏེ་མ་ཤེས་མཁན་པོ་མེད་མཁན་འགྱུར་ར་ནོག་མོལ་ཏེ་ནོག་ཡ། དེ་འགགས་པས་རྒ་ཤི་གི་བར་དུ་རིམ་གྱིས་འགགས་ཏེ་དེ་ནི་དེ་བོ་འགགས་ས་ན་མཉམ་པོ་དེ་ནི་ཁོ་རིམ་པ་ཅོས་སེ་ཚང་མ་ཁོ་མེད་མཁན་སོང་ད་ནོག་ཟེར་ནོག། ཅི་ཟེར་ན་ཁོ་ཁོ་རང་རྒྱུ་དེ་ཡོངས་པ་ས་ན་ཁོ་མེད་མཁན་ཆ་ན་མཉམ་པོ་གཞན་ཚང་མ་མེད་མཁན་སོང་ད་ནོག། ཇི་སྐད་དུ། དེ་ན་མ་རིག་པ་འགགས་པས་འདུ་བྱེད་འགག། ཅེས་བྱ་བ་ནི་སྐྱེ་བ་འགགས་པས་རྒ་ཤི་བར། འོ་ད་དེ་ནོག། ད་རྟག་མ་རིག་པ་འགགས་པས་དེ་ནི་ང་དང་རྟིང་མ་མེད་མཁན་ཆ་ནོག། དེ་ཁ་ནི་ང་དང་ཚིར་ཁ་ཅོས་སེ་སྐྱེ་བ་འགགས་ན་རྒ་ཤི་འགགས་སེ་ཆ་ནོག་ཞུ་ནོག། མྱ་ངན་དང་སྨྲེ་སྔགས་འདོན་པ་དང་སྡུག་བསྔལ་དང་ཡིད་མི་བདེ་བ་དང་འཁྲུག་པ་རྣམས་འགག་པར་འགྱུར་ཏེ། ད་ཅི་ཟེར་ན་གལ་ཏེ་སྐད་ང་དང་འི་ཚང་མ་སྔན་མ་རིག་པོ་མེད་མཁན་མ་ཆ་སྔན་མ་རིག་པོ་ཡོད་མཁན་པོ་བྱས་སེ་རྟིང་མ་ཡོང་། རྟིང་མ་ཡོང་མཁན་པོ་བྱས་སེ་དེ་ནི་ང་དང་རང་ཀ་བོ་འཁོར་བའི་ནང་ང་ད་སྡུག་བསྔལ་སྣ་ཚོགས་པ། མྱ་ངན་ཡང་ན་ང་དང་སྡུག་བསྔལ་མང་པོ་ཅིག་ཡོང་ས་ནོག། དེ་བས་བྱས་སེ་ང་དང་སྡུག་བསྔལ་ཡོང་རག་ཟེར་ཏེ་ཟེར་དགོས་ཏེ་ནོག། དེ་ན་གཙོ་བོ་ཁྱེད་དེ་ན་ཡིད་མི་བདེ་བ་ཡོང་སྟེ་ནོག། དེ་ན་གཙོ་བོ་ཁྱེད་དེ་ན་སེམས་འཁྲུག་པ་ཡོང་སྟེ་ནོག། འོ་དེ་ཚང་མ་འི་བོ་ཁོའི་རྐྱེན་བཅོས་སེ་ཡོང་པ་སང་འི་ནང་རྒྱུ་ནང་རྐྱེན་པོ་མེད་མཁན་ཆ་ན་དེ་ཚང་མ་རང་བཞིན་ནས་མེད་མཁན་ཆ་ནོག་ཞུ་ནོག། ད་འགག་པར་འགྱུར་ཏེ། དེ་ལྟར་ན་སྡུག་བསྔལ་གྱི་ཕུང་པོ་ཆེན་པོ་འབའ་ཞིག་པོ་འདི་འགག་པར་འགྱུར་རོ། ད་དེ་ནི་ང་དང་སྡུག་བསྔལ་གྱི་ཕུང་པོ་ཆེན་པོ་འབའ་ཞིག་པོ་ཟེར་མཁན་པོ་ཀ་བོ་ནོག། ང་དང་དག་ས་འི་ཟག་བཅས་ཉེར་ལེན་ནི་ཕུང་པོ་ཡིན་ནོག། དོན་དག་པོ་སོང་པ་སང་ན་འི་བོ་ཁོ་རང་རྒྱུ་རྐྱེན་མ་རིག་པའི་རྐྱེན་བཅོས་སེ་གཙོ་བོ་བཅོས་སེ་ཁོའི་ཁྲིད་དེ་ཁྱོངས་སེ་ཡོང་སེ་ནོག། གལ་ཏེ་ཁོ་མེད་མཁན་ཆ་ན་མཉམ་པོ་དེ་ནི་སྡུག་བསྔལ་ཕུང་པོ་ཁོ་རང་ཟེར་མཁན་པོ་འགྲུབ་ཅེས་མེད་དེ་ནོག་མོལ་ཏེ་ཀྱག་ཧ་ལེ། ཞེས་གསུངས་སོ། འོ་གསུངས་སེ། ད་འི་བོའི་ནང་ནས་དོན་དག་ཅི་ནོག་ཟེར་ན་ལུགས་ལྡོག་མྱང་འདས་ཀྱི་རྟེན་འབྲེལ་ཞུ་མཁན་པོ་དོན་པོ། རྟེན་འབྲེལ་ལི་དོན་ཀ་བོའི་དེ་ནི་རྟེན་འབྲེལ་བོ་ནོག་ཟེར་ན་སྟོང་ཉིད་བོ་ནོག་པ། རྟེན་ཅིང་འབྲེལ་བར་འབྱུང་སྟེ་རྒྱལ་བ་ཡི། གསུང་གི་བདུད་རྩི་བྱེད་པ་ཟབ་མོ་འདི་ནི། དེ་ནི་ཅི་ལོ། དག་ས་སློབ་དཔོན་འཕགས་པ་ལྷས་གསུངས་པ་མཛད་དེ་འདུག། རྟེན་ཅིང་འབྲེལ་བར་འབྱུང་སྟེ་རྒྱལ་བ་ཡི། གསུང་གི་མཛོད་ཅེས་བྱ་བ་ཟབ་མོ་སྟེ། འདི་ནི་གང་གིས་ཡང་དག་མཐོང་བ་དེས། སངས་རྒྱས་དེ་ཉིད་རིག་པས་རྣམ་མཆོག་མཐོང་གསུངས་པས། ད་གསུངས་པ་སང་ནི་དོན་དག་པོ་མ་རིག་པ་བོ་མེད་མཁན་སོང་སེ་ཧ་གོ་ཅེས་སི་ཕི་ཡ་རྟེན་འབྲེལ་ལི་དོན་ཧ་གོ་ས་ནོག། རྟེན་འབྲེལ་ལི་དོན་པོ་ཧ་གོ་མཁན་པོ་སུ་ནོག་ཟེར་ན་དེ་ནི་རྟེན་འབྲེལ་ལི་དོན་མ་ནི་ནོར་མ་ནི་མ་ནོར་བ་ཚང་མ་ཆ་ཚང་ཧ་གོ་ཐུབ་མཁན་པོ་དེ་ནི་སངས་རྒྱས་ཟེར་ནོག་མོལ་ལ་ནོག། སོང་པ་སང་ནི་ད་ང་དང་འི་རྟེན་འབྲེལ་ལི་དོན་ཆ་ཚང་ཧ་གོ་ཅེས་སི་ཕི་ཡ་སྟོང་ཉིད་རྟོགས་པའི་ཤེས་རབ་ཟེར་མཁན་པོ་དགོས་ས་ཀྱག། དེ་བོ་མེད་ད་དེ་ནི་རྟེན་འབྲེལ་ལི་དོན་ཅིག་རྟོགས་ཐུབ་ཅེས་ཡང་ན་ཤེས་ཐུབ་ཅེས་མ་ཁག་སོང་ཡག་ཤོས་ད། སོང་པ་སང་ནི་གལ་ཏེ་དེ་ཙོགས་སི་ཤེས་རབ་པོ་ཡོད་ན་དེ་བས་མ་རིག་པ་ཁོ་རང་རང་བཞིན་ནས་ཟིལ་གྱིས་གནོན་ཏེ་མེད་མཁན་བཅོ་ཐུབ་པའི་ཀྱག། དེ་ཤེས་རབ་པོ་ང་དང་རང་ཙམ་ཉན་མཁན་རྒྱལ་ལ་ཞིག་ལགས་མོ་ཞིག་གསལ་པོ་ཞིག་སླེབས་ཐུབ་པ་མེད་ན་འོ་དེ་བོ་སླེབས་མི་བཅུག་ཅེས་སི་དེ་ལ་སྒྲིབ་མཁན་ནི་མ་རིག་པ་བོ་ཡོད་མཁན་བས་ཀྱང་སེམས་ཀྱག། འོ་དེ་སོང་པ་སང་ནི་ད་དོན་དག་པོ་ལུགས་ལས་ལྡོག་པ་ཟེར་མཁན་པོ་རྟེན་འབྲེལ་ལི་དོན་ནོག། རྟེན་འབྲེལ་ནང་ནི་སྟོང་ཉིད་དེ་དོན་ནོག། སྟོང་ཉིད་རྟོགས་ཅེས་པོ་སྟོང་ཉིད་རྟོགས་པའི་ཤེས་རབ་ཟེར་མཁན་པོ་ནོག། འོ་དེ་བས་བྱས་སེ་དེ་ནི་འཁོར་བའི་རྩ་བ་མེད་མཁན་བཅོ་ཐུབ་པའི་ཀྱག། དེ་བོ་ཡིན་ཀྱག་ཤོད་ད་ལེ། ད་དེ་སྟེང་ནས་དེ་རིང་ང་དང་ད་དེ་ཚགས་པ་ཉོན་མོངས་པ་གཏི་མུག་མ་ནི་ཤུགས་ཆེན་མ་ཡིན་ན་ཁྱོད་རང་རྟེན་འབྲེལ་ལི་དོན་གོ་མོལ་མཁན་པོ་འགྱུར་ཚར་ཡིན་ནོག། ད་དེ་ནས་རང་ཕྲག་དོག་ཤས་ཆེ་ན་དེ་ཡི་གཉེན་པོ་བདག་གཞན་མཉམ་པ་བསྒོམ་པ། གལ་ཏེ་ཁྱོད་རང་མང་སང་ཨང་བ་ཕྲག་དོག་ཤུགས་ཆེན་མོ་ཆེ་ན་ཕྲག་དོག་པོ་ལ་ང་དང་མང་པོ་ཡོང་ཅེ་ནོག། རྒྱུ་ནོར་ལོངས་སྤྱོད་དེ་ཕྲག་དོག་ཡོང་ཅེ་ནོག། ཐོབ་གོ་སའི་ཕྲག་དོག་ཡོང་ཅེ་ནོག། གཏམ་སྙན་གྲགས་ཀྱི་ཕྲག་དོག་ཡོང་ཅེ་ནོག། ཡ་དེ་ནས་དེ་ན་ཚོ་ང་དང་རྒྱུ་ཕྱུག་པའི་ཕྲག་དོག་ཡོང་ཅེ་ནོག། རང་ཤེས་བྱ་ཡོན་ཏན་ནི་ཕྲག་དོག་ཡོང་ཅེ་ནོག། སོང་པ་སང་ག་ཟུག་ཞིག་ཡོད་ནའང་དེ་བོ་མ་ཤུགས་ཆེན་མོ་ཡོད་ན་ག་ཏོ། དེ་ན་ཁྱོད་རང་བདག་གཞན་མཉམ་པ་བསྒོམ་དགོས་ས་ནོག། བདག་བདེ་བར་འདོད་པ་བཞིན་དུ་སེམས་ཅན་གཞན་ཡང་བདེ་བར་འདོད་ལ། བདག་སྡུག་བསྔལ་མི་འདོད་པ་བཞིན་དུ་སེམས་ཅན་གཞན་ཡང་སྡུག་བསྔལ་མི་འདོད་པས་ན་བདག་དང་སེམས་ཅན་གཅེས་པར་མཉམ་པོར་བསྒོམ་པའོ། དེ་ལྟར་ཡང་སྤྱོད་འཇུག་ལས། བདག་དང་གཞན་དུ་མཉམ་པ་ནི། དང་པོ་ཉིད་དུ་འབད་དེ་བསྒོམ། བདེ་དང་སྡུག་བསྔལ་མཉམ་པས་ན། ཐམས་ཅད་བདག་ཡིན་བསྲུང་བར་བྱ། ཞེས་གསུངས་སོ་གསུངས་ཏེ། ད་དོན་དག་པོ་དེ་བོ་ནོག། ཁྱོད་རང་ཕྲག་དོག་ཤུགས་ཆེན་མོ་ན་རང་གཞན་གཉིས་ཀ་ཙོགས་ཡིན་ཁན་ན་བསམ་པ་ཐོང་མོལ་ཏེ་ནོག་ཡ། ཅི་ཟེར་ན་ཁྱོད་རང་མང་སང་སྐྱིད་པོ་སོང་དགོས་ཤེས་ར། འོ་ན་ཙོགས་ཨ་མི་བའང་སྐྱིད་པོ་དགོས་ས་ནོག་ཡ། དེ་ནས་དེ་ན་ཙོགས་ཁྱོད་རང་སྡུག་བསྔལ་ཟེར་ཁན་མ་ནེ་དགོས་ས་མེད་ན། ཚོང་པ་ཨང་སྤེ་ནང་སྡུག་བསྔལ་མ་ནེ་དགོས་ས་མེད་ནོག་བསམ་ཁན་ན་བསམ་པ་ཐོང་། དེ་ན་ཡིན་ཁན་བེ་ཅེས་སེ་ཁོ་ན་ང་གཉིས་ཀའི་བར་ལ་གཞན་དང་རང་གཉིས་ཀའི་བར་ལ་དེ་ནས་སྐྱིད་པོ་དགོས་ཤེས་ཡིན་ཁན་དང་སྡུག་པོ་དགོས་ཤེས་མེད་ཁན་པོ་གཉིས་ཀ་ཙོགས་སུ་གྱུར་རེ་འདུག་ག། འོ་དེ་བས་ཁྱོད་རང་བསམ་པ་བཏང་སེ་དེ་བོ་ཉམས་ལེན་ཅོས་མོལ་ཏེ་ཀྱག་ཤོད་ད། སོང་པ་སང་ན་ད་དེ་རིང་ང་དང་ཕྲག་དོག་ཤུགས་ཆེན་མོ་ཡོད་ན་དེ་བོ་མེད་ཁན་ཅོ་ཅེས་སི་ཕི་ཡ་བདག་གཞན་མཉམ་པ་སྒོམ་མོལ་ཁན་པོ་གྱུར་རེ་ནོག་ཡ། ཇུ་ལེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།